ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሕር ራድዮ ቱ። ሰላም ዐለይኩም ሐይሳም መተንስየትና፣ ዮም 10 ዩልዮ ሰነት 2020 ጅምዐት ቱ፣ ከና ዮም ክርን ሰእዮብ እግል ነንብት አኽባር እግል እቅራ እግልኩም። እትሓድ ኦሮባ እግል ኤረትርያ ዝያድ 19 ሚልዮን ዩሮ ሰዳይት ክም ሀባ አትአመረ። እለ ለተሀየበት ሰዳይት እት ፈዓልየት ናይ ዶሉ ይማማት፣ እት አትሐሶሰዮት እቅትሳድ፣ አብካት ሽቅል እግል ልትከለቅ፣ እዳረት ዐድል ወእግላ እት ካርጅ ለነብሮ እህትማም ለለህይብ በርናምጅ ክምቱ፣ ዲብ ዮም 26 ዩንዮ ለፈግረ ሸርሕ ናይለ እትሓድ ሕቡር ሀላ። እትሓድ ኦሮባ ቀደም እላ፣ ለእግል ድወል ቀር አፍሪቅያ ለሀባያ ሰዳይት፣ እግል ኤረትርያ ወሱዳን እትሩፈን ክም ዐላ፣ አዜ ላኪን እትሊ በርናምጅ እሊ ክም አተየን ሕቡር ሀላ። ኤረትርያ ምን እትሓድ ኦሮባ ሻፍገት ሰዳይት እግል ትትሀየብ እተ ሐልፈ ወሬሕ ረስሚ ጠለብ ቅድምት ክም ዐለት ልትአመር። እትሓድ ኦሮባ ቀደም እላ፣ እግል ኤረትርያ እግል ተህየብ ቅርርት ለዐለት 30 ሚልዮን ዩሮ እግል ሱዳን ክም ሀበያ፣ አንፋር በርለማን እትሓድ ኦሮባ እኩዳም ዐለው። ቀደም እላ እትሓድ ኦሮባ እግል ሕኩመት ኤረትርያ ናይ ዝያድ 300 ሚልዮን ዶላር ሰዳይት እግል ሊውዴ ክምቱ ሐቆለ ሐበራ፣ ብዝሓም እት ሕቁቅ ልእንሳን ለነሽጦ እግለ ሰዳይት ዑርዳም ዐለው። ሕኩመት ኤረትርያ ላኪን፣ ለእብ እትሓድ ኦሮባ ለትቀረረት እለ ሰዳይት እግል ኢትሕለፋ፣ ወዲብ ዐማር ክም ህሌት እግል ተአክድ፣ ሱፈራ ናይለ እትሓድ ዲብ ኤረትርያ እንዴ ዐዝመት፣ እት አቃሊም ጋሽ በርከ ወዐንሰበ ዝያረት እንዴ አውዴቶም፣ ዐምሩ ህሌኮ ለትብል አርድ እብ ስሕቶም ዐለት። ሕሳብ መተንስየትና እግል ዮም ዱሉይ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና ዮም ክልኦት መውዱዕ እንዴ ጸባጥና ማጽአምኩም ህሌና። ሰልፍ ለትሰምዕዋ፣ እብ ምስምሰ ኮሮና ለትወሰከ ሕሳር እት ረአስ ሸዐብ ኤረትርያ አልሀሽ ሰበባ እት ሐንቴ ለትብል አርእስ ለዳሌት ዘዐት ሰእዮብ ታ። ካልኣይ መውዱዕና፣ ምስል ቅያዲት ራቢጠት አብነ ሙንከፈዳት ኤረትርያ እስታዝ መሕሙድ መሐመድ ጅሜዕ ለገብአት መቃበለት መባደረት አልአቅድ እጅትማዒ እግል ሚ እት ሐንቴ ለትብል አርእስ አወላይ ክፋል። መታብዐትኩም ወሻረከትኩም ዲብ እንሴ፣ አዜ እብ ዘዐት ሰእዮብ እግል ነአንብት። እብ ምስምሰ ኮሮና ለትወሰከ ሕሳር ሸዐብ ኤረትርያ አልሀሽ ሰበበ። ሸዐብ ኤረትርያ ዮም ኢኮን ሕሳር ለትፈረደ ቱ። እትለን ለሐልፈየ 29 ሰነት፣ ሕካም ሸዕብየት ምን አምዕል እት አምዕል ወምን ሰነት እት ሰነት ለሀ ከምን ለሀ ዲብ ተአኬ፣ ሸዕብ እኪት መንበረት ለሓልፍ ሀላ። ሐረስታይ እክል ገርሀቱ እት ቤቱ እግል ኢለአቴ፣ በዐል ንዋይ እት ከደን እግል ኢልትበብ ወኢልርኤ፣ ወበዐል መዲነት እግል ኢለአዝበ ወኢልዛቤ፣ ሓግል ሐተ ለአለቡ ምን ቅንቤቱ ዕጨይ ይቡስ እንደ ነስአ እግል ኢልሓዬ፣ ሸዐብ እብ ተማሙ መኔዕ እንደ ተሐከመ እቱ፣ እትለን 29 ሰነት መደት ሕክም ሸዕብየት ስድት ወክብድት መንበረት ለሓልፍ ሀላ። ሰነት 2009 እት ቀበት ኤረትርያ ምን ሙዴርየት እት ሙዴርየት ወምን መዲነት እት መዲነት እንዴ ኢገብእ፣ ምን ገረስ እስክ ቤት ቅርጡጠት እግል ኢትሕለፍ እንዴ ትመነዐ፣ ሐረስታይ ዐድነ እብ ርብዒት ድራረት አጀኒቱ እግል ልርዳእ ለኢቀድር እተ ሰነት ዐለት። አበው እት መሸንገሎም ወእማት እት አወጽያሀን ረብዒት እንዴ አጥቀቀው፣ ለዲብ ቤት ታርፋም ለዐለው እግሩዝ እግል ልርድኦ ምንመ ጀረበው፣ ለዲብ ክል አካን አዋምር መንባሁ እግል ልነፍዝ ዕስኩር ለዐለ ዴሽ አምበል ረሐመት ናዝዐዩ ከአትረፈዩ ምኖም። እት ገሌ አካናት ክሉ አግቡይ ክም ደበአ እቱ ሸዐብ፣ ለዲብ ዓቅቢት ፍሩር ለዐለ ዴሽ እግል ለትአምን እንዴ ቤላ፣ ለሐሪጭ አስክ ዐጂን እንዴ ወደዩ እግል ልሕለፍ ምንመ ጀረበ፣ መትዐዋት አበ። ዲክታቶር እስያስ አፍወርቂ እንዴ ኢከጅል፣ ኩሉ ከጥዋት ናይ ሸዐብ ታብዕ ክም ሀለ እግል ለትአምር፣ እት ተለፍዝዮኑ ልእምር መቃበለቱ ክምሰል ወዳ፣ እንርእዮም ህሌነ፣ ዐጂን እንዴ ወደው ለሓሉፉ ህለው ቤለ። ሩአሳ ድወል ብዕድ፣ እት ደቅብ እቅትሳድ ወስላሕ ነወዊ እት ልትጋመው፣ ለእምበል ነፍሱ ነፈር ለኢለዐጅቡ ዲክታቶር እስያስ፣ እት መራቀበት ዐጂን፣ ኸሚረት ወፈጢረት፣ ርብዒት ክብት ወድቅት፣ ባነት፣ ጠማጢመት ወበስለት እት ልብል፣ አርድ ጸብሐ እቱ ወመሳ። ኤረትርያ እብ ተማመ፣ አርድ ወበሐር፣ ሕካም ሸዕብየት ሐዝር እንዴ ፈርዶ እታ፣ ሸባብ እብ ርሕ አፍግር አስክ ልጁእ እንዴ ተንክሮ፣ እት ቀበት ዐድ ለልትሰነዕ መዋድ ቅዘእ ሰበት ተሐገላ፣ ለሐተ ምሽብሻብ ምን ሱዳን እብ ገበይቲ ስነይ ወህታመ እብ መሀረባት፣ እግል ኩሉመ ምን ኢገብእ፣ እግለ እት ሕዱድ ለነብር ወእብ ፍንቲት እግል ሸዐብ ተስነይ ወደዋይሐ አርወሐት ዛረት እቱ ዐለት። ሸዐብ ሕዱድ ምን ሱዳን ወኤረትርያ እበ ክልኤ ለሕኩመት ክሬፍ እንዴ ልትበህል፣ እብ ለዋሪ ወበካሲ አስክ መናጥቅ ሕዱድ፣ ደጊግ፣ ስከር፣ ዜድ፣ ቡን ወሳቡን ወአሳስያይ ላቱ በዳይዕ ወልባስ እንዴ ኢተርፍ፣ አስክ ኤረትርያ ደንክ ዐለ። እሊ ምን ሱዳን አስክ ኤረትርያ ለእተ ለዐለ በዳይዕ ካፊ ምንመ ይዐለ፣ እግለ እት ሕዱድ ለነብር መሕገዙ ለአረትዕ እሉ ዐለ። እት ሰነት 2016፣ ለአፍሓት ኤረትርያ ለቡ ለዋሪ ወበካሲ ምን ሱዳን አስክ ኤረትርያ በዳይዕ ለአበጽሕ ሀለ እንዴ ትበህለ ሸዕብየት ጸብጠቱ። እት ሰነት 2017 ሕኩመት ሱዳን እሊ አስክ ኤረትርያ ለእተ ለዐለ በዳይዕ እግል ትክራ፣ ዲብ ሕዱድ ክልኤ ለደውለት ዴሽ ክም ከሬት፣ ለእግል ሸዐብ ኤረትርያ እምበል እኪት ሰኔት ለኢተሐስብ ሕኩመት ዲክታቶር እስያስ፣ እሊ ምን ሱዳን ለመጽአ መኔዕ እንዴ ትነፈዐት፣ ለንኢሸቶ ምሽብሼበት እንዴ ደብአት፣ ዝያድ ሱዳን እት መራቀበት እንዴ አቴት፣ አስክ ኤረትርያ ለገብአት ትግበእ ብዳዐት ክም ኢተአቴ ወዴት። ወእብሊ፣ ለውሓት ሱዳንየት ለቡ ለዋሪ ወቦካሲ፣ እግለ እት ሰነት 2016 ጻብጠቱ ለዐለት ለውሓት ኤረትርያ ለቡ ለዋሪ ወበካሲ አትዐሬቱ። ኩሉ ኩሉ ለውሓት ኤረትርያ ወሱዳን ለቡ ሐድ 200 ሎሪ ናይ ኤረትርይን ወውላድ ሸርቅ ሱዳን፣ ክምሰልሁመ ዝያድ 2000 ለልትዋገም ቦካሲ ክልኢቱ ገባይል ሱዳን ወኤረትርያ ሸዕብየት ዘምተቱ። እሊ መካይን እሊ ምን ሱዳን እስክ ኤረትርያ ለትትባላዕ ወለትሰተ ነብረ ለአበጽሕ ዐለት ኢኮን፣ መኸደራት እንዴ ጸብጠ ኢኮን ለእተ ለዐላ። ሸዐብ ምን ሻካ ሴምዓይ ሐግላ። ልጅነት እንዴ ከወነው እስክላ ዲክታቶር እት መክተቡ እንዴ መጸው፣ እሊ ለእምበል ሰበብ ጽቡጥ ለሀለ ለዋሪሆም ወበካሲሆም እግል ልትሀየቦም ምንመ ጠልበው፣ ለለአተግንዕ በሊስ ኢተሀየበው። እት ደንጎባ፣ እሊ ኩሉ መካይን ለውሓት ኤረትርያት ተህለ እቱ ወናይ ሱዳን ሐድ 200 ሎሪ ወዝያድ 2000 ቦክሲ ጽበሮ እበ ተአሰሜ ገበይ ምን ተስነይ አስክ አስመራ እንዴ ነስአዉ፣ ከዲብ ዐሻ ጎልጎል ርኩን ሀላ። ለምን አርዛቅ ሱዳን ልትናበር ለዐለ ሸዐብ ተስነይ ወደዋይሐ፣ ዝያድ ለሕኩመት ሱዳን ለፈርደቱ እቱ ሐስር፣ ለሸዕብየት ፈርደቱ ሐስር ሰበት አከ፣ እት እኪት መንበረት እንዴ ትከረ፣ ድራላ ለሐግላ። ዮም ሸዐብ ተስነይ ወደዋይሐ፣ ክም ኩሉ ሸዐብ ኤረትርያ፣ ሚ መንበረት ለሓልፍ ክም ሀላ፣ ልስመዕ ርከብ ለልትሐዝያ ኢኮን። እሊ ገለሞት መካይን ሸዐብ አርዛቅና እስክ ኤረትርያ ነጅል ሀላ እንዴ ቴለት፣ ሕኩመት ሱዳን ዋድየቱ ምን ገብእ ገባያተ ወትበህላ። ሸዕብየት ለትወድየ ላኪን ኩለ ምንኮር ወዝላም መትንሳረት ተ። ለለዋሪ ወለቦካሲ ህዬ ዐለነን ገለምናሁ ምንመ ኢቤለው፣ እት አስመረ ዐሸ ጎልጎል እንዴ ትለከፈ፣ ዝላም ወጸሓይ ወነያሁ። ወለእበ ልትናበር ለዐለ ሸዐብ መናጥቅ ሕዱድ ዮም እት አልሀሽ ክሩይ ሀላ። እሊ ክእነ እት እንቱ፣ ከረም ሰነት 2010 ኩለ ኤረትርያ ስዊት ምንመ ይዐለት፣ ምስለ እግል መደት 29 ሰነት ለእግል ትሽቄ ለበ ሒለት ሸባብ መስከበ እንዴ መረአተ ለለጅአት ክምሰልሁመ፣ ዲብለ ኢትትከለስ ግብርነት ዐስከርየት ጽምድት ለህሌት፣ ለእግል ኖሱ ሬፍዓይ ለለሐዜ ሻይብ አክል አይ እንዴ ሐርሰ እግል ለአፍሬ ቀድር ለልብል ሰኣል እንዴ አዘምነ ምኑ፣ ለዲብ ገሌ መናጥቅ ዝሩእ ለዐለ እክል አንባጣ እንዴ ወረዩ ዮም ዓመት ልእተይ ሰኒ ሐዋን ዐለ። ለእምበል ሕሳር ወመኔዕ ሐበት ለኢተአምር ሕኩመት ዲክታቶር፣ ምስለ ጠቢዐት ለሰበበተ ሸዐብ እብ ኩሉ እንክራት ሐስር እንዴ ትፈረደ እቱ፣ እት እኪት መንበረት እት እንቱ፣ ለእግል ኩለ ሸዐብ እዲነ ለሓሰረት ገሽለት ኮሮና ቫይረስ መጸት። ድወል ዐለም ገሽለት ኮሮና ቫይረስ እግል ልዳፍዓ፣ ኩሉ መጣራተን፣ ሚናተን ወመዓብረን ደብአያ ወእግል ሸዐብ እግል ኢልጀመዕ ወእግል ድሩሪ ምን ኢገብእ ምን አብያቱ እግል ኢልፍገር ቀዋኒን አፍገረያ። ለዲብ መኔዕ ወሐስር ዎሮት ለኢልትመጣወረ ሕኩመት ሸዕብየት፣ ለልደብእ መጣራት፣ ሚናት ወመዓብር ሰበት አለባ፣ ሸዐብ እብ ተማሙ ወለ በዐል ድሩርየት እንዴ ኢተርፍ ሐረከት ከልአቱ። እሊ ላቱ፣ እግል ሰላመት ሸዐብ ሰበት ቱ ብዞሕ ወኢተአባ። ላኪን፣ ለዲብ ቤት ድቡእ ለሀለ ሸዐብ፣ ቀደም ኮሮና ቫይረስ እብ ፈለል ክም መይት አኪድ ቱ። ሸዕብየት ወመንበሀ ዲክታቶር እስያስ፣ ሐቴ አምዕልመ ለእብ ተላፍ ገይስ አርወሐት ኤረትሪ ሀመቶም ኢኮን። እም አማን ህዬ፣ ኮሮና ቫይረስ እብ ተጃሜዕ እግል ኢልዕደ ምን ልትፈራህ፣ ዲክታቶር እስያስ እግልሚ ለዲብ ስጅን አምበል ዘንብ ልትዐዘቦ ለህለው አብርያእ ይአተቃ፣ ወዲብ መዐሳክር ተድሪብ ለህለው ዐሳክር ኢጠለቃ። ኮሮና ቫይረስ ወሕማም ኮቪድ 19 ክም እሳት ዐልመት እንዴ ለዓ፣ ሸዐብ ክም አፍና ድወል ዐለም፣ እግል መንገፎ ሸዐበን ኩሉ አግቡይ ዳብአት ህለያ፣ ሕኩመት ሸዕብየት እሊ ኩሉ እንዴ ትርኤ፣ ለሐቆ ከም ሐቴ ጣኢረት ለትአቴ እቱ መጣር አስመረ መሳፍሪን አስተቅበላ። እሊ እንዴ ኢከፌ፣ ለምሳፍሪን ሓለት ዓፍየቶም እንዴ ኢትደሌ፣ ዲብ ሸዐብ ክም ልትሓበሮ ገብአው። እት ካልእ ዮም፣ ምን አብያቶም እንዴ ትላከው ፈሐስ ገብአ እሎም፣ ከእንቱም ሕሙማም ህሌኩም ወእንቱም ሕያያም ትበህለው። እብሊ አሳስ፣ ልብዓኒ ምን እማራት አስክ ኤረትርያ ለአቴት ጣኢረት እባ፣ ኤረትርያ ሕማም ኮሮና ቫይረስ አተ እተ ትበህላ። ወእግል ሸዕብየት ባብ ርምቅ ወጀሚዕ ማል እብ ምስምሰ ዳፍዖት ኮሮና ቫይረስ ገብአ። 39 ነፈር ዲብ ኤረትርያ እብ ኮሮና ቫይረስ ጽቡጣም ህለው እንዴ ትበህለው፣ ምነ ዲብ ካርጅ ለነብሮ ኤረትርይን እብ ቀስብ ወምራድ ማል ጀምዐ። ላመ ዲብ ኤረትርያ ሑሱር ለህለ ሸዐብ ድፋዕ ትበህላ። አወላይት መርሐለት ደፍዕየት ወካልኣይት መርሐለት ወሳልሳይት እንዴ ልትበህል ሸዐብ እጃሜዕ ማል ገብአ። አዜመ ለምን ሜርሐት ወሰብ መቅደረት እዲነ ፍንቱያም ሜርሐት ወሰብ መቅደረት ሕነ ለልብሎ፣ ዲብ ኤረትርያ ዝማም ሕክም ጻብጣም ለህለው፣ ለ39 ነፈር ኩሎም ሐየው ሰበት ቤለው፣ አማነ ወሐሰተ እንዴ አዘምነ ምነ፣ እላመ እግል ሸዐብ ኤረትርያ ዐባይ ብሸራት ዐለት። እሊ ህዬ እት ኤረትርያ እብ ፈድል ቅያደታ ወለተበዐቱ ከጥዋት ምን ሕማም ኮሮና ቫይረስ ሰልፍ ኩለን ድወል ሑር ገብአት እግል ትትበህል እንዴ ትበህላ ለተሐበከት ኸይነ ትመስል። ሐረ ላኪን፣ እብ ሰበብ ኮሮና ቫይረስ ጀመዕ ለዐለ ማል ሰበት አትካረመ፣ አዜመ ሸዕብየት ብዕዳም እበ ቫይረስ ለትጸበጠው ረከብነ እንዴ ቴለት፣ ምን ሐዲስ ትርምቅ ማል ወጀሜዕ አቴት። እብ ኮሮና ቫይረስ ጸበጠው ለትበህለው ቀዳሞም ወሓሮም ዲብ ኤረትርያ እስክ አዜ እብ ኮቪድ 19 ለሞተ ነፈር አለቡ ልትበህል ሀላ። እብ ብዕደት ሕር ላተ ጀሀት ሰበት ኢተአከደ፣ ወህግየ ሸዕብየት ሰበት ኢትትአመን፣ እስክ አዜ ዲብ ኤረትርያ ሚ ጀረ ወሚ ጀረ ሀለ ለአማን አምበል ለእተ ድራመ መስሎ ለህለው ቅያደት ሸዕብየት ወመንበሆም ዲክታቶር ነፈር ኢደልያ። ሩአሰ ድወል ዐለም እግል ሰላመት ሸዕቦም ምን ኩሉ ሰፈርያት ጅሙላም እት እንቶም፣ ዲክታቶር እስያስ ብዲር ለኢወድየ ዝያራት እት ሱዳን ወምስር ዝያራት ወደ ሌጠ እንዴ ኢገብእ፣ እተ ገሽለት ኮሮና ቫይረስ ኪልምት እተ ለዐለ መደት፣ እት ወርሕ ማዮ አስክ ኢትዮጵያ ዝያረት እንዴ ወዳ፣ መሻርዕ ዐማር ለአፍተተሕ ዐለ። ዮም ድወል ዐለም መጣራተን እንዴ ፈትሐያ መዋጥኒን ወአጃንብ ልትከበተ እት ህለያ፣ ሸዐብ ኤረትርያ እት ቀበት ዐዱ እግል ኢልትሐረክ ምኑዕ ሀላ። ምን ኩሉ ለተአኬ፣ ለቀደም ክልኦት ወሬሕ እብ አዴበራ ዐዶም ገይሶ ለዐለው 900 ለገብኦ መዋጥኒን አንስ ወሰብ ዐባዪ፣ ዓፍየትኩም አስክ ትደሌ 21 አምዕል እግል ትትከልወው ቱ እንዴ ትበህለው፣ አስክ እለ እት ከደን ብራቁ እንዴ ትከረዐው፣ አስክ አራዊት እንዴ ነክሸዮም ለሞተው ህለው። ሸዕብየት ምን ኮሮና ቫይረስ ወሕማም ኮቪድ 19 ለተአኬ ቄትለይት ተ። ሸዐብ ኤረትርያ ብዲር ሑሱር ምንመ ዐለ፣ አዜ ዝያድ እብ ምስምሰ ኮሮና ቫይረስ ምን ቅሮረ እስክ ደንካልያ፣ ምን ባጽዕ እስክ ተሰነይ፣ ወምን ዛልአንበሳ እስክ ኡም ሐጀር፣ ምን ሽማል እት ጅኑብ ወምን ሸርቅ እት ቀርብ እግል ኢልትሐረክ እንዴ ትመነዐ፣ እት አፉሁ ለወድያ ክሳር ሓግል ሀላ። ርብዒት እክል 120 ናቅፋ፣ ባቀት ዜት 5 ሊትር 500 ናቅፋ፣ ኪሎ ስከር 80 ናቅፋ፣ ወእሊ ኩሉ ክም ምራድ ምን ልትረከብ ሰኒ ዐላ። ቀላ ወኢምርካብ፣ ምስሉ ህዬ ሕሳር እት ቀበት አብያት ሸዐብ ኤረትርያ ሬዳይ ሓግል ሀላ። ዮም ዲብ ኤረትርያ ሸዐብ መንጠቀት ፍላን ሕሳር ገብአ ቱ ዶል እምብል፣ ነፍስነ እንቀሽሽ ህሌነ አውመ፣ ለሸዐብ ኤረትርያ ነብረ ለሀለ ለናይ አማን መንበረት ዳልያመ ይህሌነ። ኤረትርያ እብ ተማመ ምስለ ቀደም እለ እግል መደት 29 ሰነት እብ ሕክም ሸዐብየት ፍሩድ እተ ለዐለ ሕሳር፣ አዜመ ምስምሰ ኮሮና ቫይረስ ሸዐብ እብ አልሀሽ ፈነ ሀላ። ሸዕብየት ወመንባሃ ዲክታቶር ህዬ፣ እብ ስሜት ሸዕብ ኤረትርያ ታጅሮ እት ኢኮን፣ እብ ሰፍራ ለትገይስ ትንፋስ ኢትሀምሞም። ሓይሳም መተንስየትነ፣ ምስምሰ ኮሮና ቫይረስ ለትወሰከ ሕሳር ሸዕብ ኤረትርያ አልሀሽ ሰበበ እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለሰመ ጽንሐኩም ወዲብላ ታመት ህሌት። መርሐበ ብኩም ሓይሳም መተንስያትና፣ መልሀይና ዓድል ሳልሕ፣ ምስል ቅያዲ እት ራቢጠት አብነ ሙንከፈዳት ኤረትርያ፣ እስታዝ መሕሙድ መሐመድ ጅሜ፣ መባደረት አልዐቅድ አልእጅትማዒ እግልሚ ተሐንቴላ ትብል አርእስ ለወደየ መቃበለት፣ እግል ዮም አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። አሰላሙ ዐለይኩም ወረሕመቱላሂ ወበረካት። ሓይሳም መተንስየትነ፣ ናይ ዮም ጋሻይነ እስታዝ መሕሙድ መሐመድ ጅሜዕ፣ ዕዱ ቅያዲ ዲብ ራብጠት አብናእ አልሙንከፈዳት አልኤሪትርያ ቱ። መርሐበ ብከ እስታዝ መሕሙድ። ያ መርሐባ፣ አህለን ወሰህለን። ብስሚላህ ራሕማን ራሒም። ወሰላቱ ወሰላሙ ዐላ ረሱሊላህ አልከሪም። ስሜቼ መሕሙድ መሐመድ ጅሜዕ ክምሰል ለቤለኩም ወያ መርሐባ፣ አህለን ወሰህለን። አህለን ወሰህለን እስታዝ መሕሙድ። ጠብዐን፣ ናይ ዮም በርናምጅነ ወዕንዋነ ዲቡ ናቅሽ፣ ዲብ እለ ሙባደረት አው በዳሪት ናይ ራብጠት አብናእ አልሙንከፈዳት አልኤሪትርያ ለነስአወ፣ አልዐቅድ አልእጅትማዒ ለልትበሀል መክቱብ አው ከማን በዳሪት እግለ ነስአው ከእግለ ቅዱማም ሀለው። ጠብዐን ራብጠት ምንመ ተአሰሰት፣ ሰነት 2014 ዮም 29 ሸህር 3 ተ ለልትአሰሰት፣ ወሐቆ ፈትረት ናይ ከም ሰነት እለ ሙባደረት እለ እግለ እንደ ወደው ዲብ ጀሚዕ ተንዚማት ምን ኤሪትርያ ወሙነዘማት ሙጅተማዕ መደኒ ወሸክስያት ከማን ዲቦም ለአከወ ሩእየቶም ዲብ ኤሪትርያ አው ከማን ሙስተቅበልነ ኤሪትርያ እንከፎ ክምሰል እግል ልግበእ ህሌት እግሉ ሩእየት ተ ለእግለ ዘክረው። አዜ ሕነ ዲብ እለ በዳሪት እለ አው ከማን ዲብ እለ አልዐቅድ አልእጅትማዒ ዲቡ እግል ንትሃጌ ቱ። አልዐቅድ አልእጅትማዒ ክም ሙባደረት አው ከማን በዳሪት፣ እግልሚ እንቱም ሙባደረት ሰሜኩመ? አልዐቅድ አልእጅትማዒ ሕነ ሙባደረት አልዐቅድ አልእጅትማዒ እንዴ እለ እግልሚ ፍክረት ጀዲደት ተ፣ ያኒ ሙባደረት ማለት እብ ሉቀት ዐረብየት ፍክረት ህና ጀዲደት ተ፣ ሐል ጀዲድ እግለ ሙሽክለት ናይ ሕኩም ለዲብ ኤሪትርያ ዲብ ለህሌት እትፋቅየት ንውዴ፣ ሓጀት መክቱበት እትፋቅየት ንውዴ፣ ቀደማ ድስቱር እንከትብ ወእሊ እትፋቅየት ንውዴ፣ ወእለ እትፋቅየት ለአዳም ለዐባዪ ከምሰል እሉ ቤልከ ለአዳም ለዐባዪ መሰለን፣ ኑዛር ናይ ገባይል ወመስኡሊን ተንዚማት ሲያሲየ ወመነዘማት ሙጅተማዕ መደኒ ወለአዳም ለዐባዪ ኩሉ ምስል ልትአከብ፣ ከምስል እንደ ተአከበ፣ ያኒ፣ ለሙሽክለት ናየ ሕኩም ዲብ ኤሪትርያ ህሌት እግላ ልናቅሽ። ወአይ መጅሙዐት ከ ዲብ ኤሪትርያ ህሌ ሕነ ዐላ ሐሰብ ፈሀምነ ዲብ ኤሪትርያ እሊ፣ ያኒ፣ ሰለስ ኑዕ ቱ ለአዳምነ ሰለስ ዐድ ሕነ። መታሕት ሀለው ወከበሰ ሀለው ወህና ወደንካልየ። ፈለመታሕት ህና እሊ ብነ፣ ሕቁቅ ብነ። ሕቁቅ ናይና ነሐዜ ህና። ወለከበሰ ከማን ሕቁቅ ቦም ወሕቁቅ ናዮም፣ ያኒ፣ ህና ልትሐፈዝ እግሎም። ወደንካልየ ከማን ሕቁቅ ቦም ወልትሐፈዝ እግሎም ቀደም ለደውለት፣ ያኒ፣ ትትአሰስ። ሕነ መፍሩድ ንትገሴ ወአይ ዋሕድ ለሕቁቁ ልትከተብ እግሉ። ለሕቁቁ እንደ ትከተበ እግሉ፣ እሊ ዐድ ፍላን ለሕቁቁ እሊ ቱ፣ እሊ ቱ፣ እሊ ቱ እንደ ቤለ ልትከተብ እግሉ ወለሕቁቁ ልትሐፈዝ እግሉ። ሕነ ዲብ ሙንከፈዳት ጠብዐን ሕቁቅ ብነ፣ መሰለን ዲብ ሙንከፈዳት ሕቁቅነ አዜ ባድየት ህሌት። ለሕቁቅነ አዜ እሊ ለሕኩመት ለኤሪትርየት አዜ ለህሌት ሕቁቅነ ያኒ አብዴት ተ። እሊ ሕቁቅነ መሰለን ሕነ ዲብ ሙንከፈዳት ምድርነ በደ። ለሕኩመት ቤለት ለምድር፣ ምድር ሕኩመት ቱ ቤለት። ወከማን ለአዳምና ሕነ ላጅኢን ሱዳን ወዲብ የመን ወዲብ ኩል ሐውለ الዓለም ዲብ ለህለ ለአዳምና ነቅብል እምብል ህሌነ ሕነ። ሕቁቅ አልዐውደ ለልትበህል። እሎም ከማን ህና ያኒ ሕቁቅ ሀለ እግሎም ለቀብሎ። ወለሉቀት ለዐረብየት እምብል ህሌነ ከማን ሉቀት ህና ረስምየት ትግበእ ዲብ ኤሪትርያ። በዲር ለአብዕቦታትነ ሰነት 1952 ዲበ ድስቱር ሰነት 1952 ዲቡ ቤለው ለሉቀት ለዐረብየት ወለሉቀት ናይ ትግርኛ ረስምያት ልግበአ ቤለው፣ በዲር አተፈቀው አበቦታትና። ወሕና ለሉቀት ለዐረብየት እምብል ህሌነ ሉቀት ዲንና ተ ወሉቀት ሰቃፈትና ተ ወጠለብና ሸዐብ ቱ። ወሉቀት ለዐረብየት ነሐድየ፣ እለ ሐቅ ምን ሕቁቅና ቱ እምብል ህሌነ። ወሕኩመት አላ መርከዝየ ነሐዴ። ሕኩመት አላ መርከዝየ እምብለ ህሌነ ለበለድ ለአዳሙ ልሕከሙ። ለሰብ ሙንኸፈዳት፣ ሙንኸፈዳት ኖሶም ልሕከሞ፣ ወሰብ ሙርተፈዓት፣ ሙርተፈዓት ኖሶም ልሕከሞ፣ ወሰብ ደንካል ኖሶም ልትሐከሞ። ሐቴን ሕኩመት ዐባይ እንወዴ እግል ኩለነ ፌደራልየት መሰለን እንወዴ ለሕኩመት ለሀ ለዐባይ ጄሽ ገብእ እግላ፣ ጄሽ ገብእ እግላ ወሕዱድ ምኑ መሰለን ናይ መስኡለት ገብእ ወምን መዋኒእ ምኑ መስኡለት ምኑ ትገብእ ምን ጀዋዛት ወዕላቃት ካርጅየ ወገይሩ። ወለ ንዛም ዲሞቅራጢ እግል ልግበእ ብዲቡ። ለሸራከት ናይ ሕኩመት ናይ አማን አማን እግል ትግበእ ሸራከት መፍሩድ ዲሞቅራጥየት ገብእ። ወለዲሞቅራጥየት ሚ ቱ መስለከ? ሕነ እምብሎ ለነ እንትኻባት። ያኒ አነ ርኢስ አነ እንደ ቤለ ኦሮ ኢልትከሴ። እንትኻባት ገብእ እግልነ እንትኻባት ሑረ ወሑርየት አልእዕላም፣ እዕላም ራድዮ ወተለፍዝዮን ወጀራይድ ሑርየት አዳም እብ ሕርየቱ ዐለ ኬፍ እግል ልትሃጌ እንጣልብ። ወተቃስም አሰርወ ከማን፣ ተቃስም አሰርወ ያኒ ሀደ ለአድብር መሰለን ልትሐፈር ሀላ ወደሀብ ፈግር ምኑ ሀላ ወለሕኩመት ለአምዋል ነስኡ፣ ላኪን ለሸዐብ ዲበ መንጠቀት ዲቡ ለሀላ ኢረክብ ምኑ ገብአ። ሸዐብ ሰፍረ። ፈሕነ እምብል ህሌነ ለሰብ ዐድ ያኒ ልርከቦ ምነ ማለ ዐዶም፣ ምነ ማለ ዐዶም ምኑ ልርከቦ እምብል ህሌነ። ፈሕነ ሕቁቅ ብነ መሰለን። ፈእሊ ሕቁቅ አነ መሰለን ለእብለ ዐልኮ ለናይ መታሕት ከምስሌሁ ከማን ለሙርተፈዓት ሐማሴን ወከርዱሳይ ወሰራዬ እሎም ከማን ሕቁቅ ቦም። እቶም ከማን ሐማሴን ወከርዱሳይ ወሰራዬ ደስተው ምስልና ሕነ ክእነ ነሐዴ ወሕነ ክእነ ነሐዴ፣ ሂጋና ትግርኛ ነሐዴ ወክእነ ነሐዴ ወሕኩም ዛቲ ነሐዴ ወዲናት ነቤለው ለስሉነ። ወሰብ ደንካልየ ከማን፣ ሰብ ደንካልየ ከማን ጠለባት ቦም። ለሰብ ደንካልየ ከማን ለሕቁቆም ልትሐፈዝ እግሎም። ፈሕነ እምብል ህሌነ ሕነ ሰለስ ዐድ ሕነ፣ ወኩሉ ዐድከ ጠለባት ቡ። ፈምስል እንደ ትገሴነ ቀደማ ድስቱር ልትከተብ። ለድስቱር ሐል ልትከተብ። ላኪን ለሕኩመት ዛተ እግል ትትአሰስ፣ ለሕኩመት ኤረትርየ እግል ትትአሰስ፣ ሕኩመት ዓደለት እግል ትግባእ፣ ሕኩመት ሸራከት እግል ትግባእ ብድዩ። ወለሸራከት ከወት ማቴ፣ ለአዳም ምስል ልትገሴ፣ ፈኦሮትከ ለሕቁቁ ነሲ። እሊ ለሕቁቅ እሊ ቀደመ ድስቱር ለአዳም ለአተፍቅ ዲቡ። ሕነ መታሕት ሐቆ እምብል መሰለን፣ ምን መሳዋት ባታ ሰምሀር እስክ ሳሕል ነቅፈ ወምድር ማርያ ሮተ ወሰንሒት ክረን ወበርከ አቁርደት ወተሰነይ ወጋሽ ሰይቲት እም ሐጀር ወባሩንቲ እሎም ኩሉ ለመታሕት ሕነ ለዓዳትነ ወተቃሊድነ ሐቴ ቱ። ሕነ ዐለ ሐሰብ መፍሁም ናይ ራብጠት እሎም ለታሪክነ ኦሮት፣ ለታሪክ ናይ እለ መንጠቀት እለ ታሪክ ኦሮት ወዓዳትነ ወተቃሊድነ ሕድ መስል። ወሕነ እምብል ህሌነ እለ ሕነ ሕቁቅነ ልትሀየበነ ክም ዐድ ኦሮ። ወላመ ዐድ ለሙርተፈዓት፣ ላመ ሙርተፈዓት ለከበሳ ዐድ ኦሮት ቶም፣ ሕቁቆም ልትሀየቦም። ወለደንካል፣ ህናይ ደንካልየ ከማን ለዐፈር ሕቁቆም ልትሀየቦም። ፈለአዳም ለሕኩመት ኤረትርየ እደ ለህሌት፣ ለሕኩመት ኤረትርየ እደ ለህሌት ዐድ ኦሮት ዐድ። ጀሚል። ኮይስ፣ ኡስታዝ መሕሙድ። ጠብዐን፣ እዘ እንተ ለብኑድ እግሉ ምነ ለብኑድ ለዲበ እሊ ከተብኩሙ፣ ዲበ ሙባደረት ከተብኩሙ ለብኑድ ምኑ እግሉ ሸርሕ እግልነ ዐልከ፣ ዲብ ላኪን ዲበ ሉቀት ዲቡ ዘከርከ፣ አብሐት ሐቴ እግል ንተንክፉ ቱ፣ እሊ ምን ገብእ እግል ትምትም ትምትም እግል ነብሎ ቱ። ላኪን ኡስታዝ መሕሙድ፣ ጠብዐን ሙባደረት እኮ ዐቅድ እጅትማዒ ልሰሜኩመ። ዐቅድ እጅትማዒ ያኒ ሸዐብ ምስል እግል ልንበር ወምስል እግል ልዒሽ ወክእኒ ለእግሉ ትብል ህሌከ እግል ልግባእ ገአት ምን ገብእ፣ ዐቅድ ለትሐዜ፣ ያኒ ዐቅድ ሕነ፣ ያኒ ሸዐብነ ዲብ ህዳይ ነአምሩ፣ ዲብ ሽቁል መሰለን ኩንትራት ናይ ሽቁል እሊ አቴከ ምን ገብእ፣ ቤት አጀርከ ምን ገብእ፣ መአሰሰት አጀርከ ምን ገብእ ዐቅድ ወዴ። ወህዳይ ከማን ዐቅድ ገብእ። ጠይብ፣ ያኒ እንተ እግል ትንበር እግል ትዒሽ ወሊ ለትብሉ ለህሌከ ለትትሃገ ድስቱር ለሐድዱት ወድስቱር ለሸቅዩቱ። ፈእሊ ያኒ ቀደም ድስቱር ዐቅድ ለትሐዜ ያኒ ዲብለ ምን መስለከ? አይወ፣ ያኒ ለዐቅድ መፍሩድ ህና ቀደመ ድስቱር ገብእ። ለዐቅድ ቤቱ ሸራከት ተ። አዜ ጠብዓን ዲበ ዓለም ብዱሕ ሀለ። ለህና ሚሳቅ ህና አልወጠኒ መሰለን ልትበሀል ዲብ ህና ልብናን ዲቡ መሰለን ሀለ፣ ወአካናት ካልእ ከማን እግል እዝከር ህና ይቀድር። ለዐቅድ ህና ዐቅድ እምቤሎ፣ ላኪን ሙምክን ያኒ ሚሳቅ ወትበሀለ ዐለ ወአይ ሓጀ፣ ላኪን ለክልመት ዐቅድ ህና ዛቱ ያኒ እብ ሚ ሐዴናሃ ፍገንት ዐቅድ ሸራከት። ያኒ መሰለን ዲብ ህዳይ ዐቅድ መሰለን ገብእ ፍንጌለ እሲት ወለእናስ መሰለን፣ ፈሸራከት ተ፣ ወሐር ሄኒ ሚ ቱ ለዐቅድ መክቱብ ገብእ፣ ክትብት ተ። ያኒ በስ ኢኮን ለአዳም ምስል እንዴ ትገሰ ዲብ እጅትማዕ አነ ያኒ ሕነ ወእንቱም መሰለን ነተፍቅ ወክእኒ ውዴ ወክእኒ ውዴ ምን እምብል እሊ ናይ እጅትማዕ ቱ፣ ላኪን ሕነ ለእምብለ ሌነ ክታበት ዐቅድነ ወዴነ ወሻህድ ናመጽእ። ዲበ ዐቅድ ክምሰለ ናየ ህዳይ ሸሃደት ህሌት፣ አዳም ሹሀደ መጠው። እሊ ከማን እንሰር ሕነ እምብል ህሌነ ሸራከት ናይ አማን አማን። ሐርቴኒ መሰለን እግል ኢለቀዩረ። መሰለን ኦሮት ልብለከ አነ ከላስ እንቱም ዐረቢኩም አነ ንስኦ አይ ሓጀት ልብሎ ወሐቀወ እኒ ልትበለሰ ዲብነ ልብሎ እንቱም ዐረቢ ናይኩም ኢኮኒ ናይ አነ ረሻይዳ ቱ ወእንቱም ዲብ አብያትኩም ትግረይት እበ ትትሃገው ወማ ዓርፍ እሊ እንዶ ሕነ ያኒ ደማናት ነዐዴ። እሊ ሚ ቱ ሸራከት፣ ለሸራከት ክብት ገብእ ወአዳም ሻህድ ለሐድረ። ወለ ሰብ ለዐባይ ዲበ ደውለት ቀደመ ተእሲሰ፣ ደውለት ቀደመ ትትአሰስ እሊ ለሓጀት ለምስል ተአነብረነ። እሊ ሕነ እሊ ሕቁቅነ ምን ኢንረክብ ኢነብር ምስል ማነቱ እሊ። እግል ንንበር ምስል እሊ ሕቁቅነ ድሩሪ ልትሀየበነ ሕነ እሊ ለበለድ ኤሪትርያ፣ ያኒ ደም ሀብነ ዲበ ወሹሀዳ ወአዳምነ ከለሰ ዲበ። ያኒ ምን አድብርይ እንትባተ ወዖና ወእሊ አዳምነ ለሞተ ወነደ ሱዳን ለህለው ዲብ العالم مشتت ሐቆ እሊ ኩሉ እንቱም እሊ ትረክበው፣ እንቱም እሊ ኢትረክበው ምን ቶም? ሕነ ምን አዳም ክምሰል ሕነ ልብለና። ሕነ ሕቁቅ ብነ ሕነ። ለሕቁቅነ ድሩሪ ልትሐፈዝ ግነ። ወህቶም ከማን ሕቁቅ ቦም፣ ሕቁቆም ልትሐፈዝ እግሎም። ሕነ ለዐቅድ ደንብለ ህሌነ ሸራከት ተ። ለሸራከት ክትብት ገብእ። ወአዳም ሻህድ ለሐድረ። ወሕኩመት ልትአሰስ ሀደ እለ ሕኩመት ለሀደ ህሌት ለሕቁቅነ አብዴቱ ምኒነ። ሕነ እሎም፣ ያኒ፣ ሕነ ለምድርነ ትነስአ ምኒነ። ጀሚል፣ ጀሚል። ጠብዓን ለእግሉ ትብል ህሌከ፣ ንሕነ ጠብዓን ህግየ ይምክን፣ ያኒ፣ ወጂህ ቱ፣ ያኒ፣ ለልትከበቶ ህለ ወለልትከበቶ፣ ላኪን ዓመተን ወጂህ ቱ። ላኪን፣ ኡስታዝ መሕሙድ፣ አዜ ንሕነ ሽወየ ክደ፣ ያኒ፣ ሙንስፊን እግል ንግበእ ዐዳለት እበ እግል ንሽቄ። ክእነ ለትብሉ ለህሌከ እግል ልግበእ ገአት ምን ገብእ፣ አዳም ይምክን እብ ንየት ሰኔት ወእብ ህግየ ጥዕም ወአሽያእ ህለ ምክን ብዙሕ እንተ ከም ሙቀድመት ለትወድዩ፣ ያኒ ይምክን ሸራከት ሐዜከ ምን ገብእ፣ አሽያእ ህለ ሓጃት ህለ እንተ ይምክን ሙቀድመት ለትወድዩ እግል አይ ሸራከት። ላኪን ዲብለ ሙቀድመት ለእንቱም ለከተብኩመ፣ አወል ሓጀት ህጁም ተስተብድ ዲብ ሰብ ሙርተፈዓት። ያኒ እንትቃድ ሸዲድ፣ ያኒ ክእነ ዲብ፣ ወዓመተን ዲበ ሲያሰት ዲብ አደብያት ናይ ራብጣት ለልትቀረእ፣ ትግርኛ ክእነ ወደው ወክእነ አንድነት ዐለው ወክእነ ቱ ሕናቱ ለክእነ ወዴና ወልድ ወደ፣ ያኒ አሽያእ ህለ ሓጃት ህለ። ፈእንሳፍ ሕነ እግል ኒዴ። መሲሕይን በኖም ቶም ለምስል ለአንድነት ለለአይዶ ለዐለው፣ ወለ ሙስሊሚንመ ዐለው ዲቦም አንድነት አው ካን ውሕደት ምስል ኢትዮጵያ ለለአይዶ ለዐለው። ወእሊ ዛቱ እሊ ኩሉ ማ አትሐዘዩ፣ እንተ ሐቆ ሸራከት ተሐዘ ሌከ ምስል ሙጅተማዕ ወዲብ ጣውለት እግል ትትገሴ። እሊ ህግየ እሊ ኩሉ ያኒ ማ አትሐዘዩ። እግልሚ እሊ ኩሉ ህግየ እሊ እንደ አዘምነ ምን ታሪክ አነ ከኤረትሪ ዲበ ሸራከት ኢተሃገየኩም ያኒ። ወላሂ፣ አወል፣ እሊ መውዱዕ እንተ ለትትሃገ ዲብ ህሌከ መውዱዕ ምህም ቱ፣ ጀዛከ አላሁ ኸይር። ፈአወል፣ ለታሪክ ኢልትቀየር። ያኒ፣ ሕነ ለታሪክ አው ነስእሉ፣ ለታሪክ እሊ ታሪክ እግል ንትዐለም ምኑ ቱ፣ ያኒ፣ ሙሽ እግል እንደ ሐንፈልናሁ እሊ እኩይ ቱ ወእሊ ሰኒ ቱ እሊ እግል ኒበል ኢኮ፣ ላኪን ለታሪክነ እግል ንትዐለም ምኑ በን። ፈሚ ቱ መስለከ ሕነ፣ ያኒ ለታሪክነ፣ ጠብዐን ታሪክ ናይ ሐቆለ ለኡመም አልሙተሐደ፣ ያኒ ቤለውነ፣ ገድም እንቱም ሕርየት እንተሐዱ፣ ሕርየት ንሰው፣ ወእንድማም ምስል ኢትዮጵያ ከማን እንተሐዱ፣ እንድማም በሎ ከትሃገው ክም ቤለውነ፣ ሰርነ ሕርየት ቤለ፣ እስትቅላል። الرابطة الإسلامية استقلال ቤለት። ويوم 20 شهر 4 سنة 1949 وفد من الرابطة الإسلامية نيويورك ዲበ መጽአ بقيادة الشيخ إبراهيم سلطان ወቤለው ሕነ እስትቅላል ነሐዴ ናይ ኤሪትርያ። ወሕዝብ አንድነት ቤለው ሕነ ውሕደት ነሐዴ ምስል ኢትዮጵያ። ፈጠብዐን እሊ ታሪክ ተ፣ ሕነ እግለ ታሪክ በስ እንወድዩ ህሌነ እንዲኮን እግል ሓጀት እግል ህናክ ተጥብሰነ እንዴ ኢኮ። ለታሪክ ለታሪክ ከማን ላኪን ሙስሊሚንመ ዐለው ዲበ እንቱም። አይወ፣ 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 ፈተግ ኢበለከ። ሙስሊሚን ከማን ዐለው። አይወ፣ አይወ፣ ፈተግ ሙስሊሚን ይዘኩሮም ያኒ። አይወ፣ አይወ፣ እመት ዲበ ህሌኮ አነ ለካን። አዜ ሚ ቱ መስለከ? መሰለን፣ ህና الحزب التقدم الحر برئاسة ተሰማ አብርሃ፣ ده عارض هنا الوحدة مع إثيوبيا، يعني ضد الوحدة ምስል ኢትዮጵያ ዐለ። ሙርተፈዓት ቶም፣ ያኒ ዐለው፣ አዳም እብለ ጀሀት ዐለው፣ አዳም እበ ጀሀት፣ ላኪን ሕነ ለእምብለ ህሌነ ለአግለብየት፣ ያኒ ለሙስሊሚን ለአግለብየተ ምስለ ራብጠት ዐለት። ወለመሲሕይን ለአግለብየቶም ምስል አንድነት ዐለው። ሕነ እምብል ህሌነ ለሸዐብ ሐቴ ኢኮኒ። ሕነ እምብል ህሌነ ለሸዐብ ህናይ ለመሳልሑ ኦሮ ኢኮ። ያኒ መሳልሕነ ኦሮ ወገብአ። ሐቴ ኢጋ ወእምቤ በዲር። ፈሕነ እሊ እግልሚ ቱ እግል ንትዐለም ምኑ እንዴ እምቤ እምብል ህሌነ ምነ ታሪክነ ምኑ ንትዐለም። ቀደም አዴመ፣ ያኒ ዐደም እትፋቅ እቡ ሕርየትነ አብዴነ፣ ወዐደም እትፋቅ እቡ መሻክል ዲቡ አቴነ፣ ወሕነ ትካፈልነ። እግልሚ ንትካፈል ህሌነ? እግልሚ ሕነ ሙክተልፊን ሕነ። ለእክትላፍነ መፍሩድ ያኒ ነአምሩ። እንደ አመርናሁ ለእክትላፍነ ሕሉል እንወዴ እግሉ። ፈልሕሉሉ ሚ ቱ? ኦሮ ከበናዩ፣ ኦሮ ከበናዩ። ሕነ ለሙንኸፈዳት እብ ናይነ ወሙርተፈዓት እብ ናዮም ወደንካልያ እብ ናዮም። ሂጋሆም ሙክተልፍ፣ ዓዳቶም ሙክተልፍ፣ ለእሉ ለሐዱ ሙክተልፍ። ፈእምብል ህሌነ ሕነ ያኒ አዳም ዐለ፣ አይወ፣ አማንካቱ፣ አዳም ዐለ፣ ሰሩ ምስል ራብጠት ለዐለ ዐለ፣ ከምሰል ለቤለከ አሕዛብ ዐለት ምስል الرابطة الإسلامية ምስለ ለዐለት፣ ወአሕዛብ ከማን ዐለ ካልእ ምስል አንድነት ምስል አዳም ለዐለው። ላኪን ሕነ እምብል ህሌነ ኢአተፈቅነ፣ እግልሚ ሕነ ሙክተልፊን ሕነ። ለሸዐብ ሸዐብ ኦሮ ኢኮ። ለጥልያን ሰነት 1890 ክም ኤሪትርያ አሰሰው፣ ሰለስ ዐድ እንዴ ሕነ ምስል ወደውነ። ሰለስ ዐድ ሙክተልፊን፣ ዓዳትነ ሙክተልፍ ወአይ ሓጃትነ ሙክተልፍ ወሂጋነ ሙክተልፍ። ሕነ እምብል ህሌነ እለ ሐቂቀት እለ ነአምረ። ፈንትዐለም ምነ፣ እለ ሐቂቀት እለ እንዴ አመርናሀ ንትዐለም ምነ። ፈሕኩመት እግል ኩለነ ለትጀመዐነ ሕኩመት ናይ ሸራከት እግል ንውዴ፣ እለ አካነት እለ ነአምረ ክም ሙክተልፊን ሕነ። እሊ ጀሚል። አይወ፣ እለ አካን ህናይ ለጀብሀት ሸዕብየ፣ ያኒ ሐዜ ምድሪ ሐዜ ልቢ እሊ ህናይ ልቡሉ ዐለው፣ ኢነፍዐት፣ ፈሽለት። አዜ ሕነ ዮም ለአዳምነ ኩሉ ምትሸትት ሀለ ዲብ ሐውለ ልዓለም ላጅኢን ወተዓዘብነ። ኢነፍዐ እሊ፣ ፈሕነ ምነ ታሪክነ ኢተዐለምነ፣ ንትዐለም ምነ ታሪክነ እምብል ህሌነ። ጀሚል፣ ጀሚል ኡስታዝ መሕሙድ። ሓይሳም መተንሴትና አወላይ ክፋል ሙቃበለት ምስል ኡስታዝ መሕሙድ ዲብለ ክሉ ሳምን ህሌነ። ዲብ ካልኣይ ክፋል፣ አስክ ዲብ ካልኣይ ክፋል ንትዐዴ፣ ወደሐንኩም እብለኩም። ሓይሳም መተንስያትና መልሀይነ ዓድል ሳልሕ ምስል ቅያዲ እት ራቢጠት አብናእ ሙንኸፈዳት ኤረትርያ፣ እስታዝ መሕሙድ መሐመድ ጅሜ፣ መባደረት አልዐቅድ አልእጅትማዒ እግል ሚ ተ ሐንቴ ለትብል አርእስ ለወደያ መቃበለት አወላይ ክፋል ዲብ እላ ታምም ሀላ። ካልኣይ ወደንጎበ ክፋል እተ ትመጽእ ሳምን እግል ልትቀደም እግልኩም ቱ። አስኩ ደሐን ወሰላም። ኤሪትሪያ፣ ኤሪትሪያ። እንዴ ሐድገው አስክ ውላድ ውላድና፣ ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና፣ ንየትኪ ሸበብ ቀሒት ዳፈና። ሸሂድ ፈንታ እዱንያ ወነብር ሀላ ሐን ምድር። ሸሂድ ፈንታ እዱንያ ወነብር ሀላ ሐን ምድር። ንጣስሱ ውላዱ አስክ ለዐቤ ወሸንግል። ንፍረግ ምን ገኖባትና እግሉ ነአልብስ ወነአድርር። መርባት ዐባይ አቅሰነ ወገቢል ሐደረ ሽፍር። ለታርፈት ህሌት ናይናተ እግል ንብኔ ወነዐምር። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና፣ ንየትኪ ሸበብ ቀሒት ዳፈና። ላሊ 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 ላላላ፣ ላሊ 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 ላላላ፣ ላሊ ላሊ ላላላ። ኤሪትሪያ፣ ኤሪትሪያ፣ ኤሪትሪያ። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና። ግባቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። ግባቱ አርዌናኪ ምን ደምና፣ ንየትኪ ሸበብ ቀሒት ዳፈና። ግባቱ አርዌናኪ ምን ደምና፣ ንየትኪ ሸበብ ቀሒት ዳፈና። እባቱ አርዌናኪ ምን ደምና፣ ንየትኪ ውላድ ቀሒት ዳፈና። እባቱ አርዌናኪ ምን ደምና፣ ከንየትኪ ውላድ ቀሒት ዳፈና። እባቱ አርዌናኪ ምን ደምና፣ ንየትኪ ሸበብ ቀሒት ዳፈና። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና። ሻምኪቱ ሕዱድ ጸነት አልባብና፣ ግባቱ አርዌናኪ ምን ደምና። እባቱ አርዌናኪ ምን ደምና፣ ከንየትኪ ውላድ ቀሒት ዳፈና። ሐይሳም መተንስያትና ናይ ዮም በርናምጅና እግል ነአትምም አክባር እግል እድገምግልኩም። እትሓድ አውሮፓ እግል ኤረትርያ ዝያድ 19 ሚልዮን ዩሮ ሰዳይት ክም ሀባ አትአመረ። እለ ለተሀየበት ሰዳይት እት ፈዓልየት ናይ ዶሉ ይማማት፣ እት አትሐሶሰዮት እቅትሳድ፣ አብካት ሽቅል እግል ልትከለቅ፣ እዳረት ዐድል ወእግላ እት ካርጅ ለነብሮ እህትማም ለለህይብ በርናምጅ ክምቱ፣ ዲብ ዮም 26 ዩንዮ ለፈግረ ሸርሕ ናይለ እትሓድ ሕቡር ሀላ። እትሓድ አውሮፓ ቀደም እላ፣ ለእግል ድወል ቀር አፍሪቅያ ለሀባያ ሰዳይት፣ እግል ኤረትርያ ወሱዳን እትሩፋን ክም ዐላ፣ አዜ ላኪን እትሊ በርናምጅ እሊ ክም አተየን ሕቡር ሀላ። ኤረትርያ ምን እትሓድ ኦሮባ ሻፍገት ሰዳይት እግል ትትሀየብ እተ ሐልፈ ወሬሕ ረስሚ ጠለብ ቅድምት ክም ዐለት ልትአመር። እትሓድ ኦሮባ ቀደም እላ፣ እግል ኤረትርያ እግል ትትሀየብ ቅርርት ለዐለት 30 ሚልዮን ዩሮ እግል ሱዳን ክም ሀበያ፣ አንፋር በርለማን እትሓድ ኦሮባ እኩዳም ዐለው። ቀደም እላ እትሓድ ኦሮባ እግል ሕኩመት ኤረትርያ ናይ ዝያድ 300 ሚልዮን ዶላር ሰዳይት እግል ሊውዴ ክምቱ ሐቆለ ሐበራ፣ ብዝሓም እት ሕቁቅ ልእንሳን ለነሽጦ እግለ ሰዳይት ዑርዳም ዐለው። ሕኩመት ኤረትርያ ላኪን፣ ለእብ እትሓድ ኦሮባ ለትቀረረት እለ ሰዳይት እግል ኢትሕለፋ፣ ወዲብ ዐማር ክም ህሌት እግል ተአክድ፣ ሱፈራ ናይለ እትሓድ ዲብ ኤረትርያ እንዴ ዐዝመት፣ እት አቃሊም ጋሽ በርከ ወዐንሰበ ዝያረት እንዴ አውዴቶም፣ ዐምሩ ህሌኮ ለትብል አርድ እብ ስሕቶም ዐለት። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ፣ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።